ສະບາຍດີ, ດຽວນີ້ກະ 8 ໂມງຕອນເຊົ້າ. ພວກເຮົາອອກຈາກໂຮເທວ ກຳລັງຊິຍ່າງໄປຫາກິນອາຫານເຊົ້າ. ຫ້ອຍ ແວ່ນຕາໃໝ່ວະນີ້ນະ? ໂອ້ ເທົ່າໃດນີ້? I think 55,000 ກີບບໍ? 2 ດອນປາຍບໍ? 55,000 ກີບ. ໂອ້ 2 ດອນປາຍ 2 ດອນປາຍເນາະ. ຊື້ມາໃສ່ ບໍ່ ໄປຂີ່ ເຮົາໄປຂີ່ I think ເຂົາເຈົ້າຢາກໄປຂີ່ເຮືອມື້ນີ້. ຂີ່ເຮືອລົງນ້ຳ ມື້ນີ້ນະ. ເອີ ຄັນອັນນີ້ຕົກອອກເສຍແລ້ວກໍເຮົາກໍບໍ່ເສຍໃຈເນາະ. ຄັນ Ray-Ban ເຮົາມັນຖືກນ້ຳ ມັນວ່າຕາຍເລີຍ. ເອີ. ອ່ະ ຊິເອົາເງິນຫວາ? ຮະ? ທະນາຄານນີ້ດີເດ້ Indo. Indo ເນາະ. ເອີ ບໍ່ແມ່ນ Outdoor Indo. Indo ໂອເຄ. ໂຕນີ້ເພິ່ນໃຫ້ຮອດ 3 ລ້ານເນາະ. 3,040,000 ກີບ. The better one, the good one too is BCEL ມັນໃຫ້ 2 ລ້ານ ຫາກອັນນັ້ນ 30,000 ກີບ but that's still not bad. ລາງອັນເຂົາເອົາ 80,000 ກີບພຸ້ນ. ໂຕນີ້ເຂົາໃຫ້ 3 ລ້ານ ແລ້ວເຂົາຊອດ 40,000 ດອນປາຍເນາະ. ແມ່ນໆໆ. ຢ່າລະ ເຮົາຍັງມີຫຼາຍລ້ານຢູ່. ໂອ້ ໄປຊັ້ນ. Yeah, I still have a lot of millions in my pocket. I have no millions. ຮະ? I have no millions. I have enough for ເຂົ້າປຽກ though. ເອີ. For us. Oh, look at those hats and bags over there. I wanna buy some. I'm gonna buy a water bag, I think. 'Cause we're gonna go in the water, right? Hey, I like ວັງວຽງ. It's slow, slow life. Slow, relaxing. Yeah, but I don't know if I can live here long though. I love it here. Yeah? Yep. You should move here. Get married to that girl that sells roti. I don't know. I don't know if she like ຄົນບ້ານນອກ. How about the girl with the hotel? She asked us to eat breakfast with her. She didn't ask me. Yeah, she asked you. She asked both of us. She asked, but she didn't look at me. Same thing like the roti lady. She talked to us, but she didn't look at me. ລາວແນມເບິ່ງອ້າຍລັດໃຈດີພຸ້ນນະ. ເອີ ອ້າຍລັດໃຈດີ. But look, but the thing of it is, we went there last night and she remembered you. See, that's No, not her. Yeah, the younger sister. ໂອ້ຍ ເຮົາກໍເວົ້ານຳລະ Remember I asked her for you and then she giggled. Yeah. She did the same thing when she talked to ອ້າຍລັດ. Yeah. Oh man, is she there? Is it over? Is she gone? ຍັງ I don't know. But there's a lot of people at the other restaurant. She's still there. Yeah. Oh yeah, it's still hot. Oh, look, the pot look like it's all gone. Oh, but look. It's only 8 o'clock. ໂອ້ ເສັ້ນເບິດແລ້ວ ເຂົ້າລະ It's kind of burned. Yeah, I think she's finished. Yeah. Let's go get something else then. Look at over there where there's a lot of people. Look good. ແມ່ນ ຫາກໍ 8 ໂມງ sold out ເສີຍເນາະ. Yeah, sold out already. Wow. Wow. ໂອ້ Next time we see, we have to come here at 7. Yeah. Like yesterday. Yeah. ມື້ວານນີ້ເຮົາມາ 7 ໂມງແມ່ນບໍ່ ລາວຍັງມີ ແລ້ວລາວມີເຄິ່ງໝໍ້ໜຶ່ງ. If you look at my video ລາວມີແຕ່ເຄິ່ງໝໍ້ 7 ໂມງ. Yeah. ໂອ້ ເບິ່ງນີ້ ຜູ້ໃດນີ້ ຄືວ່າເປັນຕາຮັກແທ້ ຮະ ເບິ່ງຕານະ ອ້າຍ ໂອ້ ບໍ່ກວນ ບໍ່ກວນ. ເອີ ເຈົ້າ ເອີ. ນີ້ກໍມີຫຼາຍຮ້ານເນາະ. ມີຫຼາຍ. ໄດ້ເຊົ່າລົດໄປເລີຍຄັບ. ເນາະ. ໂກຕີປາເຕ້ ນີ້ right here, Mark. ນ້ຳຝົນ motorbike for rent. ເນາະ ຄັນຜູ້ໃດຢາກເຊົ່າ for us ອັນ ມື້ໜຶ່ງ all day for $6. ເບິດມື້ 6 ດອນ. But we had a hookup though. We have Normally it's 200,000. Yeah. Right? But Yeah. We got it for 130,000. We haven't even paid for it. No. ມີຫຼາຍຮ້ານຢູ່ເນາະ ຫາກແຕ່ວ່າດຽວນີ້ພວກເຮົາ picky ເນາະ. We just being picky. I'm not gonna sit somewhere where nobody's eating. ບໍ່ ອັນນ່າ most place, like, there's a lot of people at night. Oh yeah. But in the morning, people still sleeping. ຕອນເຊົ້າເນາະ ຄົນເພິ່ນຍັງນອນຢູ່. Look at that. Like he going to the market. Yep, he went to the morning market. ມີຜັກຫຼາຍ. Get ready for the day. Sell, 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 sell. This is right by our hotel. The place to sit. There's a lot of people here ເນາະ ມີຄົນຫຼາຍ. ຮະ? ປ່ຽນເຂົ້າ ນີ້ຫວາ? ເອີ ນັ່ງສອງຄົນ. ເອົາບໍ່ ເຂົ້າປຽກເຂົ້າເນາະ. ເອີ ນີ້ ເອົາເຂົ້າຕົ້ມສອງ ຫຼາຍ ເຂົ້າປຽກເຂົ້າໃສ່ໄຂ່ ເອົາບໍ່? ບູ ກິນເຂົ້າປຸ້ນ. ຫຶ? ກິນເຂົ້າປຸ້ນບໍ່? ຢ່າລະ ເຮົາຊິກິນເຂົ້າປຽກເຂົ້າ. ເຮົາຊິນັ່ງໃສເຮົານີ້? ຫຶ? ຊິນັ່ງຢູ່ໃສລະ? ບໍ່ມີບ່ອນນັ່ງເນາະ. ເອີ. You wanna go somewhere or ເພິ່ນມ້ຽນ ເພິ່ນມ້ຽນຢູ່. Or you wanna wait? ໂອເຄ ມື້ນີ້ພວກເຮົາ was being too picky ເອົາໄປມາປ່ຽນໃຈ ກໍເລີຍມາເອົາລົດ ຊິໄປຂີ່ເລາະເລ່ນ ແລ້ວກະຫາກິນເຂົ້າເຊົ້າເນາະ. ດຽວນີ້ໄປຊອກ ຊິໄປຊອກກິນຮ້ານໃດບາດນີ້. ເອ ດຽວນີ້ພວກເຮົາກໍໄດ້ອອກມາ ຮ້ານໂຕນີ້ກໍຊິຢູ່ໄກຈາກໂຮງແຮມຂອງພວກເຮົາໜ້ອຍໜຶ່ງເນາະ ຊື່ຮ້ານຂອງເພິ່ນ Aliya Guest House ຊິເປັນບ້ານພັກ ແລ້ວກໍເປັນຮ້ານອາຫານ. ຮ້ານນີ້ເພິ່ນກໍຂາຍ ຂາຍໝາກໄມ້ smoothie. ກ້ວຍ ກ້ວຍແຫ້ງ. ເຂົ້າໂພດ ເອົາອັນນີ້ໜຶ່ງຄັບ. ເອົາບໍ່ມອດ? ຮະ? ກ້ວຍແຫ້ງ. ມີກາເຟ ມີນົມເຢັນ ໃສ່ນົມຫຼາຍເດີ ໃສ່ນົມ. Okay, good. ຈອກດຽວເນາະ. ໂດຍ ໂດຍ. Unless you want coffee. ເຮົາຊິເອົາອັນນ່າ ນ້ຳປັ່ນເອົາ. ນ້ຳປັ່ນບໍ່? ໂອເຄ. ອັນນີ້ຮ້ານດຽວກັນເດ້ເນາະ. ໂອເຄ. ຍາຍນ້ອງ ມັນຢູ່ທີ່ໄຫນເອີຍ? ງານງານມີໄໝ? ເອົາ ປັ່ນໝາກມ່ວງ ບໍ່ໃສ່ນ້ຳຕານຫຼາຍເດີ້. ກ້ວຍແຫ້ງ. ດຽວນີ້ພວກເຮົາກະຊິກິນ ໝໍ້ກິນກາເຟເນາະ ກາເຟຂອງເພິ່ນ ກາເຟລາວ ຈອກໜຶ່ງ 30 ພັນ. ອັນນີ້ຄືກັນ ປັ່ນໝາກມ່ວງ 30 ພັນກີບ ດອນປາຍ ແລ້ວກະໝາກກ້ວຍແຫ້ງ 25 ພັນ. This is a good deal ຮູ້ບໍ່? ຄັນອັນນີ້ back in the States ນີ້ this is like about 5 bucks. Over here 25 ພັນ 1 dollar. ຢູ່ອາເມລິການີ້ຊິມີຢູ່ປະມານໝ່ອງ 5 ດອນນີ້ລະ ເຮົາຄິດວ່າ. ລະຢູ່ອາເມລິການີ້ ຊ່ຳນີ້ຊິມີຢູ່ປະມານ 10 ດອນ. ຫາກແຕ່ວ່າ 10 ດອນນີ້ເພິ່ນຊິເອົາເປັນອັນນ່າ ຝຸ່ນ powder ມາປັ່ນ. ອໍ 0103 5010313. ວ້າວ 50 ເທົ່າໃດ 501 ແຊບຫຼາຍ 3 ເອົາ ເພິ່ນກະເສີບ eating ໝາກເຜັດ ໝາກນາວ chili and lime ແລ້ວກະ ເຂົ້າປຽກເສັ້ນ yeah. ຜັກສະຫຼັດ What are you eating? ກັບຜັກຫອມ ແລ້ວກະແຈ່ວສຸກີ້ໃຫ້ນຳ ຊິມີ lettuce long beans ແລ້ວກະ herbs ແລ້ວກະສຸກີ້ sauce. How's the food? ປຽກໄກ່ ເບິ່ງເສັ້ນຂອງເພິ່ນ. 11, 12, 26. Okay. Where you at now? Oh, you're home with them? ຊີມເບິ່ງນ້ຳ. Yep, that's good. ນີ້ເນາະ ຊີ້ນໄກ່ເພິ່ນກະໃຫ້ຫຼາຍ. ຈັກໜ້ອຍເຮົາຊິອັນນ່າ ຖາມເພິ່ນເນາະວ່າຖ້ວຍລາຄາເທົ່າໃດ. ເອົ້າ ໃສ່ແຈ່ວສຸກີ້. Yeah. ລອງເບິ່ງດູ ເສັ້ນປຽກຂອງເພິ່ນ. ແຊບ ລິ້ນໃສ່ບັກນາວ. Fuck that. 1 minute 37 seconds later. ໂອເຄ ເຂົ້າປຽກຂອງເພິ່ນກະແຊບ. ແຊບເນາະ. Yeah. ນົວດີ. ນົວດີ. ມັກກິນແຊບ still eating. Yeah, me, if they give me a lot of this, I'm gonna eat all of it. I love green bean. Yeah, ເຮົາກະມັກຄືກັນ green beans. ຄືບໍ່ກິນລະ? ກິນ. ບໍ່ເຫັນກິນ ເບິ່ງນີ້ ກິນ ກິນຫຼາຍເດ້ ມັນເບິດໂລດ. ເອົາ Good health. ອັນນີ້ກະຊິນັ່ງຖ້າ ນັ່ງຖ້າແລ້ວກະກິນ smoothie ນຳ smoothie. Tell them why you finished before me. Oh, because Mark, he was booking the train ticket ຊື້ອັນນ່າ ປີ້ລົດໄຟຊິກັບວຽງຈັນ. How much was it? ໂຕປີ້ໂຕນີ້ກັບເມືອມີແຕ່ 123,000 5-6 ດອນ 6 ດອນ. 123,000. ເອີ 6 ດອນປາຍ. No, 5 bucks. ແມ່ນບໍ່? Yeah, 123,000 from ວັງວຽງ to ວຽງຈັນ. ໂອ້ ດີເດ້ນະ. That's a good deal. So, how you like the ເຂົ້າປຽກ? It's good. The flavor in the broth is ນົວ, flavorful. It's savory. And if you go take a, she'll let you take a picture, video of her pot, bro. She's got like seven, eight, 10 chickens in there boiling. Oh. Yeah, and she cook it for a long time. It's so good. Like, I think this is ໄກ່ຫຍາບ, right? ເນາະ ຊິເປັນໄກ່ ໄກ່ພັນບໍ່ ເຂົາເຈົ້າເອີ້ນ ໄກ່ສາມພັນບໍ່? ຕຸ້ຍເດີ It's fat. ແຊບ ແຊບຫຼາຍ. ເຮົາຕ້ອງບໍ່ me, you know, I'm not big on the small noodle. I'm big on the big noodle, but here it seems like every restaurant go with this. But actually, her noodle is not bad. Look, it's actually a little medium. Small medium. It's medium. But the broth on this thing, oh my God, so good. ແຊບ ແຊບ. Yep. ລາວເຮັດຕອນ ລາວເຮັດເຂົ້າປຽກເປັດພ້ອມເດ້ນີ້ ເຂົ້າປຽກເປັດ I think ອາສາມາກິນ ມານັ່ງກິນຢູ່ນີ້ ທິດກ່ອນນີ້ ທິດກ່ອນບໍ່? Oh, you been here already? Yeah, I've been here. ໂອ້ ສົມພໍລະຮູ້ຈັກມາ. ອັນນີ້ first time ເຮົາເດ້ນີ້ ມານີ້. ເອີຍ ເສື້ອຂ້ອຍພິມຫັ້ນນະ ມັນໝົດແລ້ວເດີ. Sold out. ຂາຍໝົດແລ້ວ ຕ້ອງໄດ້ໄປພິມໃໝ່ອີກ. ບັດນີ້ຊິເອົາຈັກ 500 ຜືນ. ໂອ້ ເດີ ຍັງຄືເບິດໄວແທ້. ອັນນັ້ນບໍ່ຮອດມື້ດຽວເນາະ. Yeah. Sold out ລະ. ເອົາໃຫ້ໃຜແດ່ຫັ້ນ FC ຫວາ? ໃຫ້ FC ແລ້ວກໍໃຫ້ ນີ້ເນາະ ຄົນຮູ້ຫຍັງກັນ. ໂອ້ ເສື້ອໂຕນີ້ກໍງາມແນ່ ເສື້ອໃສ່ຫັ້ນ. ໂອ້ Gang related, baby. ເອີ ຍົກກ້າມ ບະ ບະ ບະ. ມີບາຍນີ້ Chicken ຂອງເພິ່ນ. ວ້າວ look at that. ຖ່າຍທາງໃນພຸ້ນນະ ເອົາທາງ ເອົາ ບໍ່ແລ້ວ ທາງໃນເພິ່ນເຂົາບໍ່ເຂົ້າໄປເລີຍ. No trespassing. I can see from here. ໂຕນັ້ນເຈັດຖ້ວຍເດີ ໂຕອັງໂຕເກົ່າເຈັດຖ້ວຍ. ໄກ່ ມີໄກ່ສອງ ມີນ້ຳບໍ່ອ້າຍ? ບໍ່ 100,000 ເຈົ້າ. ຂອບໃຈ. Okay, so 50,000 ກີບ each, baby. ຖ້ວຍໜຶ່ງ 50,000 ກີບ. ໂອເຄເນາະ. Yeah, it's good. That's about the going rate nowadays. You know what I mean? ນີ້ນະ ລົດນີ້ບໍ່ມີບາສເກັດຄືລົດເວບເຮົາເວີຍ ວ່າຊິເອົານີ້ໃສ່. ມີຕົວະ. ຫຶ? ມີນີ້ເດ້ ນັ້ນເດ້. ໃສ່ບໍ່ໄດ້ຕິ ນ້ອຍ. ໄດ້ ເລື່ອງຫຍັງບໍ່ໄດ້. ໂອເຄ ໂອ້ ໄດ້ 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 ໂອເຄ ຮະ. ໂອ້ຍ ຄົນເຮົາບ້ານນອກແທ້ ຄັກໆ ແມ່ນ ບ້ານນອກແທ້ໆລະ. ບໍ່ແມ່ນບ້ານນອກປອມ ບ້ານນອກແທ້ໆ. ຮະ ມື້ນີ້ພວກເຮົາກໍໄດ້ອອກມາກິນເຂົ້າເຊົ້າ ກິນເຂົ້າປຽກເນາະ ຢູ່ຮ້ານ ອ່ານໃຫ້ຟັງດູນີ້ ມອກ. ຮ້ານອາເລຍ. ຮະ? ອາເລຍ. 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 ໂອ້. Alia Guest House and Alia ປຽກເປັດ. ໂອເຄ ອາເລຍ Guest House ແລ້ວເພິ່ນກໍມີຮ້ານອາຫານພ້ອມ ແຊບເນາະ ເຂົ້າປຽກຂອງເພິ່ນ. ໂອເຄ ມື້ນີ້ພວກເຮົາກໍຊິໄດ້ກັບໄປໂຮເທວ ແລ້ວກະພັກຜ່ອນໜ້ອຍໜຶ່ງ ແລ້ວກະຊິໄດ້ອັນນ່າ ພັກ. ພັກຜ່ອນຈັກໜ້ອຍ ແລ້ວກໍຊິໄດ້ພາກັນອອກໄປຊົມວິວບ່ອນໃດບ່ອນໜຶ່ງເນາະ ຢູ່ວັງວຽງ. ໂອເຄ ຂໍຂອບໃຈເບິດທຸກຄົນທີ່ເຂົ້າມາເບິ່ງວິດີໂອຂອງເຮົາ.